ཇུ་ལེ། ཏེ་ནེ་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་དེ་ནོག། ཏེ་ནང་ནེ་དང་པོ་ཞུ་ཚར་རེ་ནོག། ཏེ་ནེ་གཉིས་པ་བོ་དངོས་གཞིའི་བཟང་སྤྱོད་སྨོན་ལམ་གྱི་རབ་དབྱེ་དང་ཏེའི་མཐར་ཐུག་བཤད་པ་ཨིན་ནོག། ཏེ་ནེ་རབ་དབྱེ་བཤད་པ་ལ་རབ་དབྱེ་16ཡོད་དེ་ནོག། ཏེ་ནེ་ཏེ་ནང་ནེ་16པའི་ནང་ནེ་དང་པོ་ཅི་ནོག་ཞུ་ན། ཏེ་ནེ་བསམ་པའི་སྒོ་ནས་སྨོན་པ། བསམ་པའི་སྒོ་ནས་སྨོན་པ། ད་དག་ས་ཏེ་ནེ་བསམ་པའི་སྒོ་ནས་སྨོན་པ་ཞུ་ན་ཏེ་ནེ་ང་ཨི་བོ་སྒྲུབ་ཤིག་པའང་བསམ་ཁན་པོ། ཨི་བོ་ཏེ་ནེ་སྒྲུབ་པར་ཤོག་བསམ་ཁན་པོ། ཏེ་ནེ་ཏེ་བསམ་བློའི་སྒོ་ནས་ཏེ་ནེ་སྨོན་ལམ་རྒྱབ་ཅེས་པོ་ཨིན་ནོག། ཏེ་ནེ་ཏེ་བོ་གསུམ་ཡོད་ཀྱག། གསུམ་པའི་ནང་ནེ་དང་པོ་ཅི་ནོག་ཞུ་ན། ཏེ་ནེ་དེ་བཞིན་གཤེགས་པ་ལ་མཆོད་པ་དང་དགོངས་པ་ཡོངས་སུ་རྫོགས་པའི་བསམ་པ་ཨིན་ནོག། ཏེ་ནེ་ཏེ་བསམ་བློ་ག་ཟུག་ཞིག་བསམ་བློའི་སྒོ་ནས་སྨོན་པ་ཨིན་པ་སང་སྨོན་ལམ་རྒྱབ་ཅེས་པོ་ཨིན་པ་སང་ཏེ་ནེ་བསམ་བློ་ག་ཟུག་ཞིག་ནོག་ཞུ་ན། ཏེ་ནེ་སངས་རྒྱས་ཚང་མ་ཏེ་ནེ་མཆོད་པ་ཕུལ་ཅེས་སི་བསམ་བློ་ནང་ཏེ་ནེ་སངས་རྒྱས་ཚང་མའི་ད་མ་འོངས་པའི་སངས་རྒྱས་ཚང་མའི་ཏེ་ནེ་ཐུགས་ཀྱི་དགོངས་པ་ཏེ་ནེ་སྒྲུབ་ཤིག་ཟེར་སྨོན་ལམ་རྒྱབ་ཟེར་ནོག། ཏེ་ནེ་ཏེའོ་བཟང་སྤྱོད་སྨོན་ལམ་གྱི་ད་ཤོ་ལོ་ཀ་13པ་ཨིན་ནོག། ཏེ་ནེ་འདས་པའི་སངས་རྒྱས་རྣམས་དང་ཕྱོགས་བཅུ་ཡི། འཇིག་རྟེན་དག་ན་གང་བཞུགས་མཆོད་པར་གྱུར། གང་ཡང་མ་བྱོན་དེ་དག་རབ་མྱུར་བར། བསམ་རྫོགས་བྱང་ཆུབ་རིམ་པར་སངས་རྒྱས་བྱོན། ཏེ་ནེ་འདས་པའི་སངས་རྒྱས་རྣམས་དང་ཕྱོགས་བཅུ་ཡི། འཇིག་རྟེན་དག་ན་གང་བཞུགས་མཆོད་པར་གྱུར་ཞུ་ཁན་པོ། ཏེ་ནེ་སངས་རྒྱས་ཚང་མ་ཏེ་ནེ་མཆོད་པ་ད་ང་མཆོད་པ་ཕུལ་ཐུབ་པར་གྱུར་ཅིག། ང་མཆོད་པ་ཕུལ་བར་ཤོག་ཅིག་ཟེར་བའི་སྨོན་ལམ་བཏབ་ཟེར་ནོག། ཏེ་ནེ་གང་ཡང་མ་བྱོན་དེ་དག་རབ་མྱུར་བར། བསམ་རྫོགས་བྱང་ཆུབ་རིམ་པར་སངས་རྒྱས་བྱོན་ཞུ་ན། ཏེ་ནེ་མ་འོངས་པའི་སངས་རྒྱས་ཚང་མ། ད་དག་ས་ཕེབས་ཤེས་ཅན་ནི་སངས་རྒྱས་ཚང་མའི་ཏེ་ནེ་ཐུགས་ཀྱི་དགོངས་པ། ཏེ་ནེ་མགྱོགས་པ་ན་མགྱོགས་པ་སྒྲུབ་སེ་ཏེ་ནེ་སངས་རྒྱས་པར་ཤོག་ཅིག་ཟེར་ཏེ་ནེ་སྨོན་ལམ་བཏབ་ཟེར་ནོག། ཏེ་ནེ་འདས་པའི་སངས་རྒྱས་རྣམས་དང་ཕྱོགས་བཅུ་ཡི། འདས་པ་ཞུ་ན་ཏེ་ནེ་དུས་ཚོད་བུད་ཚར་ཁན་ཅིག་ཡ། ཏེ་ནེ་ཆ་ཚར་ཁན་ཅིག་ཡ་ཞུ་ཟེར་ནོག། ཏེ་ནེ་དུས་ཚོད་བུད་ཚར་ཁན་པོའི་ནང་ད་འདས་པའི་ནང་སངས་རྒྱས་ཙམ་ཞིག་ཕེབས་སེ་ཡོད་པ་དང་། ཏེ་ནེ་ཕྱོགས་བཅུ་ཡི་འཇིག་རྟེན་དག་ན་གང་བཞུགས་ཞུ་ན་ཏེ་ནེ་དག་ས་ཕྱོགས་བཅུ་ཤར་ལྷོ་ནུབ་བྱང་མཚམས་བཞི་ཏེ་ནེ་ལྟག་ཡོག་ཏེ་ནེ་ཏེ་ཕྱོགས་བཅུ་ཡི་ཞིང་ཁམས་ན་སངས་རྒྱས་ཙམ་ཞིག་བཞུགས་སེ་ཡོད་ན་ཡང་ཏེ་ཚང་མ་ངས་མཆོད་པ་ཕུལ་བར་ཤོག་ཅིག། ཕུལ་ཐུབ་པར་གྱུར་ཅིག་ཟེར་ཏེ་ནེ་སྨོན་ལམ་བཏབ་ཟེར་ནོག། ཏེ་ནེ་འདས་པའི་སངས་རྒྱས་ཙམ་ཞིག་བྱོན་ནེ་ཡོད་ན་ཡང་ཏེ་ནེ་དག་ས་སངས་རྒྱས་ཙམ་ཞིག་བཞུགས་སེ་ཡོད་ན་ཏེ་ཚང་མ་ང་མཆོད་པ་ཕུལ་ཐུབ་པར་ཤོག་ཅིག། ཏེ་ནེ་ང་མཆོད་པར་ཤོག་ཅིག་ཟེར་ཏེ་ད་བསམ་པའི་ནང་ནེ་སྨོན་ལམ་རྒྱབ་ཟེར་ནོག། ཏེ་ནེ་གང་ཡང་མ་བྱོན་དེ་དག་རབ་མྱུར་བར། བསམ་རྫོགས་བྱང་ཆུབ་རིམ་པར་སངས་རྒྱས་བྱོན། ཏེ་ནེ་གང་ཞུ་ཁན་པོ་ཏེ་ནེ་སྤྱི་སྒྲ་ནོག། སངས་རྒྱས་ད་གང་ཞུ་ཁན་པོ་ཏེ་ནེ་དག་ས་མ་འོངས་པའི་སངས་རྒྱས་ཚང་མ་གོ་ཟེར་ནོག། ཏེ་ནེ་མ་བྱོན་པ་ཞུ་ན་ཏེ་ནེ་དག་ས་མ་ཕེབས་པ་ཡོད་ཁན་ནི་ད་ཕེབས་ཤེས་ཅན་ནི་སངས་རྒྱས་ཏེ་ཚང་མ་ཏེ་ནེ་མགྱོགས་པ་ན་རབ་མྱུར་བར་ཞུ་ན་མགྱོགས་པ་ན་མགྱོགས་པ་ཏེ་ནེ་ཁོང་གི་བསམ་པ་རྫོགས་སེ་རྫོགས་ཞུ་ན་ཏེ་ནེ་གྲུབ་པ་ཨིན་ནོག། ཁོང་གི་བསམ་པ་ཅི་ནོག་ཞུ་ན་ཏེ་ནེ་བསམ་པ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་ཤེས་སི་བསམ་པ་ཨིན་ནོག། ཏེ་ནེ་སེམས་ཅན་ཐམས་ཅད་དེ་ཕིའ་ཏེ་ནེ་སངས་རྒྱས་ཐོབ་ཤིག་བསམ་ཁན་སེམས་ཅན་ནི་དོན་སྒྲུབ་ཅེས་སི་ཕིའ་སངས་རྒྱས་ཤིག་བསམ་ཁན་ནི་བསམ་བློ་ཏེ་ནེ་བྱང་ཆུབ་ཀྱི་སེམས་ཟེར་ནོག། ཏེ་ནེ་ཏེ་བྱང་ཆུབ་ཀྱི་སེམས་པོ་ཁོ་རང་ག་ཟུག་ཞིག་ནོག་ཞུ་ན་སེམས་ཅན་ཐམས་ཅད་དེ་ཕིའ་སངས་རྒྱས་ཐོབ་པར་ཤོག་བསམ་ཁན་ནི་ཏེ་ནེ་བསམ་བློ་ཨིན་ནོག། ཏེ་བསམ་བློ་བོ་ཏེ་ནེ་མྱུར་དུ་ཏེ་ནེ་རྫོགས་པ་ཞུ་ན་འགྲུབ་པར་ཤོག་ཅིག། ད་ཏེ་བསམ་བློ་འགྲུབ་ན་ཅི་ཆ་ནོག་ཞུ་ན་ཏེ་ནེ་བྱང་ཆུབ་པ་ནོག། བྱང་ཆུབ་ཟེར་ན་སངས་རྒྱས་ཀྱི་གོ་འཕང་ཐོབ་པ་ནོག། ཏེ་ནེ་རིམ་པར་སངས་རྒྱས་བྱོན། ད་དག་ས་བྱང་ཆུབ་ཞུ་ཁན་པོ་ནང་ཏེ་ནེ་བསམ་རྫོགས་ཞུ་ཁན་པོ་ནང་ཏེ་ནེ་སངས་རྒྱས་ཞུ་ཁན་པོ་ཙོགས་ཨིན་ནོག། དོན་ལ་ཙོགས་ཨིན་ནོག། ཨིན་ནའང་དག་ས་ད་བསམ་པ་རྫོགས་པར་ཤོག་ཅིག། ཏེ་ནེ་དང་པོ་བྱང་ཆུབ་མཆོག་ཏུ་སེམས་བསྐྱེད་དེ་ཏེ་ནེ་རིམ་པ་བཞིན་དུ་ལམ་ལ་འབད་དེ་ཏེ་ནེ་མྱུར་དུ་མགྱོགས་པ་ཏེ་ནེ་མྱུར་དུ་ཏེ་ནེ་སངས་རྒྱས་པར་ཤོག། བྱོན་ཞུ་ཁན་པོ་སངས་རྒྱས་པར་ཤོག་ཅིག། སངས་རྒྱས་པར་གྱུར་ཅིག་ཟེར་རེ། ཏེ་ནེ་སངས་རྒྱས་ཕེབས་པར་མགྱོགས་པ་ན་མགྱོགས་པ་ཕེབས་པར་གྱུར་ཅིག། སངས་རྒྱས་ད་ཕེབས་པར་གྱུར་ཅིག་ཟེར་རེ་ཨིན་ནོག། ཏེ་ནེ་ བསམ་རྫོགས་ཞུ་མཁན་པོ་དེ་ནི་སངས་རྒྱས་ཀྱི་གོ་འཕང་དགོས་ཟེར་ནོག། དེ་ནི་བསམ་པ་བྱང་ཆུབ་དག་ས་མ་འོངས་པའི་སངས་རྒྱས་རྣམས་ཀྱི་བསམ་པ་ཡོངས་སུ་གྲུབ་ན་དེ་བོ་སངས་རྒྱས་ཆ་ནོག། སངས་རྒྱས་འགྱུར་ར་ནོག། དེ་ནི་བྱང་ཆུབ་ཞུ་མཁན་པོ་དེ་ནི་ཉོན་མོངས་པ་ཐམས་ཅད་བྱང་ཞིང་དེ་ཡོན་ཏན་ཐམས་ཅད་ཆུབ་པ་སང་དེ་བོ་ཡང་སངས་རྒྱས་ཀྱི་གོ་འཕང་ཡང་དགོས་ཟེར་ནོག། དེ་ནི་སངས་རྒྱས་ཞུ་མཁན་པོའང་དེ་ནི་ཉོན་མོངས་པ་ཐམས་ཅད་སངས་སེ་དེ་ནི་ཤེས་བྱ་ཐམས་ཅད་དང་དེ་ནི་ཤེས་བྱ་ཐམས་ཅད་བློ་གྲོས་རྒྱས་པ་ཞུ་ན་འདྲ། དེ་ནི་རྟོགས་པ་མཁྱེན་པ་སང་དེ་ནི་སངས་རྒྱས་ཞུ་ཟེར་ནོག། དེ་ནི་དེ་གསུམ་ཀ་དོན་གཅིག་ཡིན་པ་ཡིན་ནོག། ད་དོན་ལ་དེ་ནི་དག་ས་དེ་ག་དེ་ནི་དེ་མ་འོངས་པའི་སངས་རྒྱས་ཚང་མས་དེ་ནི་བསམ་པ་ཁོང་གི་ཐུགས་ཀྱི་དགོངས་པ་མྱུར་དུ་འགྲུབ་པར་ཤོག་ཅིག། མགྱོགས་པ་ན་མགྱོགས་པ་འགྲུབ་པར་ཤོག་ཅིག་ཟེར་ནས་དེ་ནི་སྨོན་ལམ་བཏབ་ཟེར་ནོག། དེ་ནི་སྔན་ལ་ཡན་ལག་བདུན་པའི་སྐབས་སུ་དེ་ནི་ང་དང་ད་ཚང་མ་དེ་ནི་ང་དང་སྦྱོར་བའི་སྒོ་ནས་སྦྱོར་བ་དེ་ནི་ང་དང་བསམ་པའི་སྒོ་ནས་མ་ཡིན་པ་དེ་ནི་སྦྱོར་བ་ལག་ལེན་གྱི་སྒོ་ནས་ང་དང་དེ་དགེ་བ་ཚང་མ་འགྲུབ་ཟེར་ནོག། ཡན་ལག་བདུན་གྱི་དགེ་བ་འགྲུབ་ཟེར་ནོག། དཔེར་ན་ཕྱག་འཚལ་བྱ་མཆོད་པ་ཕུལ་བྱ་དེ་ནི་ཆོས་ཀྱི་འཁོར་ལོ་བསྐོར་བ་ཕུལ་བྱ་ཡན་ལག་དེ་ཚང་མ་དེ་ནི་ང་དང་སྦྱོར་བ་ལས་ཀྱི་སྒོ་ནས་ང་དང་འགྲུབ་ཟེར་ནོག། དག་ས་འདི་དངོས་གཞིའི་སྐབས་སུ་དེ་ནི་མང་ཆེ་བ་ང་དང་བསམ་པའི་སྒོ་ནས་བསམ་བློའི་སྒོ་ནས་དེ་ནི་སྨོན་ལམ་བཏབ་སེ་ད་ཨེ་བོ་འགྱུར་བར་ཤོག་ཅིག། ཨེ་བོ་འགྲུབ་པར་ཤོག་ཅིག་ཟེར་ཏེ་དེ་ནི་བསམ་པའི་སྒོ་ནས་སྨོན་ལམ་བཏབ་སེ་དག་ས་སྨོན་ལམ་པོ་ཡིན་ནོག། ད་དེ་ཡིན་གྱི་ཁྱད་པར་པོ་ཅི་ཡོད་ཀྱག་ཟེར་ན། ཡན་ལག་བདུན་པའི་སྐབས་སུ་དེ་ནི་སྦྱོར་བ་ལས་ཀྱི་སྒོ་ནས་མང་ཆེ་ཆོས་ཟེར་ནོག། དག་ས་དངོས་གཞིའི་སྐབས་སུ་དེ་ནི་མང་ཆེ་བསམ་བློའི་སྒོ་ནས་སྨོན་ལམ་རྒྱབ་ཟེར་ནོག། ད་གཅིག་བསམ་པ་གཙོ་ཆེ་བ་གཅིག་སྦྱོར་བ་གཙོ་ཆེ་བ་ཡིན་ནོག། དེ་ནི་དག་ས་ད་ཕྱོགས་བཅུ་ན་བཞུགས་པའི་སངས་རྒྱས་ཚང་མ་མཆོད་པ་ཕུལ་བར་གྱུར་ཅིག། དེ་ནི་དེ་མཆོད་པ་ལ་དེ་ནི་རབ་སྒྲུབ་པའི་མཆོད་པ། འབྲིང་དེ་ནི་ལུས་ངག་གི་མཆོད་པ། དེ་ནི་ཐ་མ་ཟང་ཟིང་གི་མཆོད་པ། དེ་ནི་རབ་སྒྲུབ་པའི་མཆོད་པ། དེ་ནི་སྒྲུབ་པ་ཉམས་ལེན་མཆོད་ཅེས། དེ་ནི་སངས་རྒྱས་ཀྱིས་ག་ཟུག་ཞིག་གསུངས་ཟེར་ནང་དེ་ཡི་གསུང་མཁན་ནི་རྗེས་སུ་འཇུག་ན། དེ་སངས་རྒྱས་ཀྱི་བཀའ་བཞིན་སྒྲུབ་ན་དེ་ནི་དེ་བོ་རབ་སྒྲུབ་པའི་མཆོད་པ་ཡིན་ནོག། དེ་ནི་ད་ཡང་འབྲིང་འདི་དེ་ནི་ང་དང་ལུས་དང་ངག་གི་མཆོད་པ། ད་ལུས་ཀྱི་སྒོ་ནས་ཞབས་ཕྱི་ཞུ་བ། ངག་གི་སྒོ་ནས་དེ་ནི་ད་ཡང་ཞབས་བརྟན་འདོན་པ་ལ་སོགས་པ། དེ་ནི་ཡང་སྐུ་ཁམས་བཟང་པོ་ད་སྐུ་ཡི་དེ་ནི་བར་ཆད་བྱུང་མ་སོང་ངམ་ལ་སོགས་པ་དེ་ནི་ངག་གི་སྒོ་ནས་དེ་ནི་དེ་ཞབས་ཕྱི་ཞུ་ཅེས། ལུས་དང་ངག་གི་སྒོ་ནས་ད་བླ་མ་དང་སངས་རྒྱས་ལ་ཞབས་ཕྱི་ཞུ་ཅེས། དེ་ནི་ཐ་མ་འདི་ལ་ཟང་ཟིང་གི་མཆོད་པ་ད་ནོར་ཅ་ལག་ལ་སོགས་པ་ཕུལ་བའི་སྒོ་ནས་ཞབས་ཕྱི་ཞུ་ཅེས། དེ་ནི་ང་དང་དག་ས་རབ་སྒྲུབ་པའི་མཆོད་པ་སྒྲུབ་དགོས་ས་ནོག་ཉན་ན། དེ་ནི་དག་ས་ད་སངས་རྒྱས་དངོས་སུ་བཞུགས་མེད་པ་དག་ས་ང་དང་ངོ་ནི་སྐབས་ལ་དེ་ནི་སངས་རྒྱས་ཚང་མ་མཆོད་པར་གྱུར་ཅིག་ཟེར་རེ། དེ་ནི་སེམས་སི་ནང་ནས་དེ་སྨོན་ལམ་པོ་རྒྱབ་ཅེས། ཡིན་ན་ཡང་དངོས་སུ་ང་དང་ལག་ལེན་བཅོ་ཙ་ན་དེ་ནི་དག་ས་སྐྱེས་བུ་དམ་པ་ཚང་མ། སྐྱེས་བུ་དམ་པ་དེ་ནི་རིན་པོ་ཆེ་དང་ད་དེ་ནི་སེམས་ཅན་ནི་དོན་མཛད་མཁན་ཚང་མ་ཡིན། དེ་ནི་ཚང་མ་དེ་ནི་མཆོད་པ་ཕུལ་ཅེས། རབ་སྒྲུབ་པའི་མཆོད་པ། དེ་ནི་ཁོང་གི་བཀའ་བཞིན་ཉན་ནས་དེ་ནི་ཁོང་གི་བཀའ་བཞིན་སྒྲུབ་ཅེས། སྒྲུབ་སེ་དེ་ནི་སྒྲུབ་པ་ཉམས་ལེན་ལ་སོགས་པའི་ཉམས་ལེན་བཅོ་ཅེས། དེ་མ་གྲུབ་ན་དེ་ནི་བཀའ་བཞིན་སྒྲུབ་སེ་ད་དམ་པའི་ཆོས་ལ་འབད་དེ་དེ་ནི་ནང་པ་སངས་རྒྱས་པའི་བསྟན་པ་སྲུང་ཅེས་ལ་དེ་ནི་རོགས་བཅོ་ཅེས། དེ་ནི་འབྲིང་གི་མཆོད་པ་དང་ཐ་མའི་མཆོད་པ། དེ་ནི་རབ་ཀྱི་མཆོད་པ་མ་ཡིན་ན་དེ་ནི་འབྲིང་དང་ཐ་མའི་མཆོད་པ་མཆོད་ཅེས། དག་ས་སྐྱེས་བུ་དམ་པ་རྣམས་ལ། དེ་ནི་དག་ས་ད་དེ་ཡིས་དེ་ནི་དངོས་སུ་དེ་ནི་སངས་རྒྱས་དང་འདས་པའི་སངས་རྒྱས་དང་མ་འོངས་པའི་ད་ལྟ་བཞུགས་པའི་སངས་རྒྱས་ཚང་མ་མཆོད་པ་ཕུལ་ལེས། དེ་ནས་མ་འོངས་པའི་སངས་རྒྱས་ཚང་མ་མྱུར་དུ་སངས་རྒྱས་པར་ཤོག། དེ་ནས་ཤུགས་ལ་ཅི་ཞུ་ནོག་ཟེར་ན། དེ་ནས་ཤུགས་ལ་དེ་ནས་ང་སངས་རྒྱས་ནང་པ་མ་ཡིན་མཁན་ནི་ད་དེ་ང་དང་འཇིག་རྟེན་པའི་ལྷ་ཟེར་ཆ་མེད་ན་འཇིག་རྟེན་པའི་ལྷ་ནང་དེ་ནས་ལྷ་མཐུ་བོ་ཆེ་དེ་ཚང་མ་དེ་ནས་ང་སྐྱབས་མི་བཅོལ། དེ་ནས་དེ་ཚང་མ་རབ་སྒྲུབ་པའི་མཆོད་པ་ལ་སོགས་པ་བཅོ་མེད། དེ་ཚང་མས་དེ་ནས་བཀའ་བཞིན་སྒྲུབ་པ་མེད་བསམ་སེ་དེ་ནས་ལྡོག་ཕྱོགས་ལ་ དེ་ནས་ང་དང་སྐྱབས་འགྲོ་ནང་ཁ་ལུས་ལས་མི་ཅོ་བསམ་མཁན་ནི་དེ་བསམ་བློ་བོ་ཡོང་ཆས། དེ་ནས་སྒྲུབ་ཕྱོགས་ལ་སངས་རྒྱས་ཚང་མས་དེ་ནས་སངས་རྒྱས་ཚང་མས་བཀའ་བཞིན་སྒྲུབ་ཡིན་བསམ་སེ་དེ་ནས་རབ་སྒྲུབ་པའི་མཆོད་པའོ་ཉམས་ལེན་ཅོ་ཆས། དེ་ནས་དེ་ན་ཚོགས་ལ་ད་རེས་ཕྱོགས་བཅུའི་འཇིག་རྟེན་ལ་འཇིག་རྟེན་ན་བཞུགས་པའི་སངས་རྒྱས་ཚང་མ་མཆོད་པ་ང་ཕུལ་ཐུབ་པར་གྱུར་ཅིག། ང་ཕུལ་བར་གྱུར་ཅིག། དེ་ནས་དེ་ན་ཚོགས་ལ་ད་ཤར་ཕྱོགས་དང་ནུབ་ཕྱོགས་དང་དེ་ནས་སངས་རྒྱས་མ་འོངས་པའི་སངས་རྒྱས་ཙམ་ཞིག་ཕེབས་སེ་ནང་དེ་ནས་མ་འོངས་པའི་སེམས་ཅན་ངུན་ནིས་དེ་སངས་རྒྱས་ཚང་མ་ལ་དེ་ནས་མཆོད་པ་ཕུལ་བར་གྱུར་ཅིག། ཁོང་མཆོད་པའི་ཡུལ་མཆོག་ཏུ་གྱུར་པ་ཡིན་པ་སང་དེ་ཚང་མ་སང་དེ་ནས་མ་འོངས་པའི་སངས་རྒྱས་ཚང་མ་མ་འོངས་པའི་དེ་ཞིང་ན་ཡོད་པའི་སེམས་ཅན་ཚང་མ་དེ་ནས་མཆོད་པ་ཕུལ་བར་གྱུར་ཅིག་ཟེར་བའི་སྨོན་ལམ་བཏབ་ཅས། དེ་ནས་དག་ས་སངས་རྒྱས་ད་ལྟ་བཞུགས་བཞུགས་མཁན་ནི་སངས་རྒྱས་ཚང་མ་དེ་ནས་ང་དང་དེ་ནས་ང་དེ་ཞིང་ཡིན་ན་སེམས་ཅན་ཙམ་ཞིག་ཡོད་ན་ཡང་ང་དེ་འཇིག་རྟེན་ཡིན་ན་སེམས་ཅན་ཙམ་ཞིག་ཡོད་ན་ཡང་དེ་ཚང་མ་དེ་ནས་སངས་རྒྱས་དང་སྐྱེས་བུ་དམ་པ་ཚང་མ་མཆོད་པ་ཕུལ་ཐུབ་པར་གྱུར་ཅིག་ཟེར་བའི་སྨོན་ལམ་བཏབ་ཟེར་ནོ།